በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙረ ዳዊት መዝሙር 33። እባርኮ ለእግዚአብሔር በኵሉ ጊዜ ወዘልፈ ስብሐቲሁ ውስተ አፉየ። በእግዚአብሔር ትገብር ነፍስየ። ይስምዑ የዋሃን ወይትፈሥሑ። አዕብይዎ ለእግዚአብሔር ምስሌየ ወናልዕል ስሞ ኅቡረ። ኀሠሥክዎ ለእግዚአብሔር ወተሰጠወኒ ወእምኵሉ ምንዳቤየ አድኀነኒ። ቅረቡ ኀቤሁ ወያበርህ ለክሙ ወኢይትኀፈር ገጽክሙ። ዝንቱ ነዳይ ጸርሐ ወእግዚአብሔር ሰምዖ ወእምኵሉ ምንዳቤሁ አድኀኖ። ይትዐየን መልአከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ጠዐሙ ወተአምሩ ከመ ኄር እግዚአብሔር፤ ብፁዕ ብእሲ ዘተወከለ ቦቱ። ፍርህዎ ለእግዚአብሔር ኵልክሙ ቅዱሳኑ እስመ አልቦሙ ተጽናስ ለእለ ይፈርህዎ። ብዑላንሰ ነድዩ ወርኅቡ ወእለሰ የኀሥሥዎ ለእግዚአብሔር ኢተጸነሱ። እምኵሉ ሠናያት ንዑ ደቂቅየ ወስምዑኒ፤ ፈሪሀ እግዚአብሔር እምሀርክሙ። መኑ ውእቱ ብእሲ ዘይፈቅድ ሐይወ ወያፈቅር ይርአይ መዋዕለ ሠናያተ። ክላእ ልሳነከ እምእኩይ ወከናፍሪከኒ ከመ ኢይንብባ ጕሕሉተ። ተገኀሥ እምእኩይ ወግበር ሠናየ፤ ኅሥሣ ለሰላም ወዴግና። እስመ አዕይንቲሁ ለእግዚአብሔር ኀበ ጻድቃኑ ወእዝኑሂ ኀበ ስእለቶሙ። ገጹ ለእግዚአብሔር ኀበ እለ ይገብሩ እኩየ ከመ ይሠሩ እምድር ዝክሮሙ። ጸርሑ ጻድቃን ወእግዚአብሔር ሰምዖሙ ወእምኵሉ ምንዳቤሆሙ አድኀኖሙ። ቅሩብ እግዚአብሔር ለየዋሃነ ልብ ወያድኅኖሙ ለትሑታነ መንፈስ። ብዙኅ ሕማሞሙ ለጻድቃን ወእምኵሉ ያድኅኖሙ እግዚአብሔር። እግዚአብሔር የዐቅብ ኵሎ አዕጽምቲሆሙ ወኢይትቀጠቀጥ አሐዱ እምውስቴቶሙ። ሞቱ ለኃጥእ ጸዋግ ወእለሰ ይጸልእዋ ለጽድቅ ይኔስሑ። ይቤዙ እግዚአብሔር ነፍሰ አግብርቲሁ ወኢይኔስሑ ኵሎሙ እለ ይትዌከሉ ቦቱ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።